नमस्कार दर्शक बंधु आज हूँ नवेम्बर मास 20 तारिख गुरुवार। चलतु नजर पकेबा देश विदेश प्रमुख खबर गुड़िक पूर्व चैनल नुआ थिले चैनल को सब्सक्राइब करी पाखरे आसुवा बेल आइकन को ऑन करी रखंतु एमती लेटेस्ट न्यूज सर्वप्रथमे देखिबा पई। तेबे आसंतु आज दिनर गुरुत्वपूर्ण खबर गुड़िक नजर पकेबा। आजिर प्रथम खबर पुणी तीव्र बेगरे माड़ी आसुछि आउ एक लघुचाप। फसल अमल सीजन थिबारु चिंतारे चाषी। पुणी वर्षा भय चिंतारे चाषी। धान फसल अमल बेल पाखे आसिला बेलकु डराउछि लघुचाप वर्षा भय। हाँ आज्ञा तीव्र बेगरे माड़ी आसुछि आउ एक लघुचाप। बंगोपसागर लघुचाप क्षेत्र सृष्टि होबार संभावना रही। 22 तारिख में लघुचाप नहीं पूर्वानुमान करछि पाणिपाग विभाग। यह पश्चिम और उत्तर पश्चिम दिगरे गति करिबो। ए लघुचाप 24 तारिख बेलकु अवपात रूप नेबार संभावना रही। परवर्ती 48 घंटे आहरी घनबत हेबा नै आकलन करछि पाणिपाग केन्द्र। तेबे एही समयटी जेहेतु फसल अमल समय एमितिरे एहा पूर्वरु बात्या मंथा आसी जहा क्षयक्षति कर सारिछि। तेबे आउ एबे धान कटाकटर समय जदि वर्षा हुए ता चाषीक मेरुदंड को भांगी देब। तेबे एबे सुधा लघुचाप वर्षा ने स्पष्ट होनथिबा बेले केवल आकलन कर जायछि। हेले केउ जिला अधिक प्रभावित हेबो एवं केउ स्थान रे अधिक वर्षा हेबो पवन हेबो नै से नै कोनोसी सूचना आसनै बोली सूचना रहिछि। परवर्ती खबर खुशी खबर चाषीक एकाउंट को गला पीएम किसान योजनार 21तम किस्ती। प्रधानमंत्री नरेंद्र मोदी बुधवार दिन प्रधानमंत्री किसान सम्मान निधि योजनार 21तम किस्ती जारी करिसंती। जदि आपण जणे हिताधिकारी तेबे आपण आपणकर एकाउंट जांच करि परिबे। एई कार्यक्रम रे प्रधानमंत्री मोदी प्रधानमंत्री किसान योजनार बाकी थिबा 21तम किस्ती को सीधासळख हिताधिकारी एकाउंट को स्थानांतरण करिसंती। ए 9 कोटी अधिक चाषी अपेक्षा अंत घटाइछि। सरकार 21तम किस्ती भाबरे 18,000 कोटी अधिक टंका प्रदान करछंती बोली सूचना रहिछि। परवर्ती खबर राज्य में डिसेम्बर 25 तारिख खोलिब मंडी। मंत्री देले सूचना। राज्य में डिसेम्बर 25 तारिख खोलिब मंडी। समवाय मंत्री प्रदीप बलसामंत सूचना। धान नेबापई सरकार प्रस्तुत अछंती। गोदाम खाली करने मिलर को दायित्व दिया जायछि। पंजीकृत समस्त चाषी धान किणाଯିବ बोली कहछंती समवाय मंत्री। 32टी मॉडल मंडी पे टेंडर होइछि। 300 कोटी टंका व्ययबराद होइछि बोली सूचना रहिछि। परवर्ती खबर बढ़िब साप कामुड़ा मृत्युजनित क्षतिपूरण राशि। 4 लाख जगह 10 लाख टंका देबे राज्य सरकार। साप कामुड़ा मृत्यु पर क्षतिपूरण राशि 10 लाख को वृद्धि संभावना एने सूचना देले राजस्व विपर्य परिचालना मंत्री सुरेश पुजारी। एबे 4 लाख क्षतिपूरण मिलुछि। 10 लाख टंका को वृद्धि पर सुपारिश करा जायछि। एने सुप्रीम कोर्ट को गाइडलाइन आसिथिबा सूचना। सुप्रीम कोर्ट को निर्देश क्रमे साप कामुड़े प्राण हराइथिबा व्यक्ति परिवार पर क्षतिपूरण राशि वृद्धि करने को ओडिशा सरकार विचार करुछंती। तेबे राजस्व विपर्य परिचालना मंत्री सुरेश पुजारी बुधवार कहछन जे क्षतिपूरण राशि वृद्धि प्रस्ताव को राज्य सरकार समीक्षा करुछंती। से आउरी मध्य कहछन जे एही राशि वृद्धि पई ओडिशा सरकार पूर्वरु केंद्र को चिठी लिखि सुपारिश करथिले। थरे संशोधित क्षतिपूरण ढांचा अनुमोदन हेबा परे या सारा देश रे लागू हेबो। यह व्यतीत सुप्रीम कोर्ट एही वर्ष जानुआरी एंटी भेनम समेत साप कामुड़ा चिकित्सा सुविधा समस्त प्राथमिक एवं गोष्ठी स्वास्थ्य केन्द्र रे उपलब्ध करबाकू केंद्र सरकार को निर्देश देथिले बोली सूचना रहिछि। परवर्ती खबर पीएम किसान रे बड़ सफेई अभियान। 21तम किस्ती आसिबा पूर्वरु कटिला 70 लाख चाषी नाम। प्रधानमंत्री नरेंद्र मोदी काली अर्थात बुधवार दिन तमिलनाडु रे कोयम्बाटूर रे 90 कोटी अधिक चाषी को प्रधानमंत्री किसान योजनार परवर्ती किस्ती प्रदान करछंती। कृषि मंत्री शिवराज सिंह चौहान गतकाली निश्चित करछन जे परवर्ती किस्ती सारा देश रे योग्य चाषी मान को हस्तांतरण कराजिबो। तेबे एही अवसर रे प्रधानमंत्री मोदी कोयम्बाटूर रे दक्षिण भारत एवं प्राकृतिक कृषि शिखर सम्मेलन 2025 मध्ये उद्घाटन करछंती। जेउथरे से डिजिटल भाव में प्रधानमंत्री किसान राशि स्थानांतरण करछंती। प्रधानमंत्री तमिलनाडु आंध्र प्रदेश रे एक दिनिया गस्त रे रहछंती। तबे आश्चर्यजनक कथा होची अपडेट होथिबा प्रधानमंत्री किसान तालिकारु 70 लाख चाषीक नाम काटी दिया जायछि बोली सूचना रहिछि। परवर्ती खबर बढ़िब तहसिल संख्या। 2027 जनगणना पर राज्य में बढ़िब तहसिल संख्या एने सूचना देले राजस्व मंत्री सुरेश पुजारी। प्रथम पर्यायर बड़ तहसिल को विभाजित करी छोट तहसिल हेबो। प्रथम पर्यायर 2टी पंचायत पई गोटे आरआई सर्कल कराजिबो। परे सबो पंचायत रे आरआई सर्कल कराजिबो बोली कहछंती सुरेश पुजारी।
ତେବେ ପ୍ରଶାସନିକ ବ୍ୟବସ୍ଥାକୁ ସୁଦୃଢ଼ ଏବଂ ସେବା ଯୋଗାଣକୁ ଅଧିକ କାର୍ଯ୍ୟକ୍ଷମ କରିବା ଲକ୍ଷ୍ୟରେ ଓଡ଼ିଶା ସରକାର ରାଜ୍ୟରେ ନୂତନ ତହସିଲ ଗଠନ କରିବାକୁ ନିଷ୍ପତ୍ତି ନେଇଛନ୍ତି। 2027 ଜନଗଣନା ପରେ ରାଜ୍ୟରେ ତହସିଲ ସଂଖ୍ୟା ବଢ଼ିବ। ଏନେଇ ସୂଚନା ଦେଇଛନ୍ତି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ବୋଲି ଖବର ରହିଛି। ପରବର୍ତ୍ତୀ ଖବର ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଅଧୀନରେ ଅନ୍ତର୍ଭୁକ୍ତ ହେଲା ବନ୍ୟ ପ୍ରାଣୀ ଏବଂ ଜଳ ପ୍ରଭାବ ଜନିତ ଫସଲ କ୍ଷତି। ବନ୍ୟ ପ୍ରାଣୀ ଏବଂ ଜଳ ପ୍ରବାହ ଜନିତ ଫସଲ କ୍ଷତିକୁ ଏବେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଅଧୀନରେ ଅନ୍ତର୍ଭୁକ୍ତ କରାଯାଇଛି। କୃଷି ଓ କୃଷକ କଲ୍ୟାଣ ମନ୍ତ୍ରାଳୟ ପକ୍ଷରୁ ଦିଆଯାଇଥିବା ସୂଚନା ଅନୁଯାୟୀ ବନ୍ୟପ୍ରାଣୀ ଯୋଗୁଁ ହେଉଥିବା ଫସଲ କ୍ଷତିକୁ ସ୍ଥାନୀୟ ବିପଦ ବର୍ଗରେ ପଞ୍ଚମ ଅତିରିକ୍ତ ଭାବେ ମାନ୍ୟତା ପ୍ରଦାନ କରାଯାଉଛି। ତେବେ ଜଳବନ୍ଦୀ ଏବଂ ଜଳ ପ୍ରବାହ ଯୋଗୁଁ ହେଉଥିବା ଫସଲ କ୍ଷତିକୁ ସ୍ଥାନୀୟ ବିପର୍ଯ୍ୟୟ ବର୍ଗରେ ସାମିଲ କରାଯାଇଛି। ତେବେ ରାଜ୍ୟଗୁଡ଼ିକରେ ଏଭଳି ଫସଲ କ୍ଷତି ପାଇଁ ତାଲିକା ପ୍ରସ୍ତୁତ ସହ ସମ୍ଭାବ୍ୟ ଅଞ୍ଚଳକୁ ଚିହ୍ନଟ କରିବାକୁ ମନ୍ତ୍ରାଳୟ ପକ୍ଷରୁ କୁହାଯାଇଛି। ଜିଓ ଟ୍ୟାଗ ଫଟୋଗ୍ରାଫ ଅପଲୋଡ କରି ଫସଲ ବୀମା ଆପ୍ ମାଧ୍ୟମରେ 72 ଘଣ୍ଟା ମଧ୍ୟରେ କ୍ଷୟକ୍ଷତି ରିପୋର୍ଟ ଦାଖଲ କରିବାକୁ ଚାଷୀଙ୍କୁ ପରାମର୍ଶ ଦିଆଯାଇଛି ବୋଲି ସୂଚନା ରହିଛି। ପରବର୍ତ୍ତୀ ଖବର ଭଡ଼ାଟିଆ ଘର ମାଲିକ ଧ୍ୟାନ ଦିଅନ୍ତୁ, ବଦଳିଲା ରେଣ୍ଟ ଏଗ୍ରିମେଣ୍ଟ ନିୟମ। ଏହି ଭୁଲ କଲେ ଦେବେ 5,000 ଜରିମାନା। ଜୀବିକା ସନ୍ଧାନରେ ଘର ଛାଡ଼ି ଅନ୍ୟ ସହରରେ ଭଡ଼ାରେ ରହୁଥିବା ଲୋକଙ୍କ ସଂଖ୍ୟା ନିରନ୍ତର ବୃଦ୍ଧି ପାଇଛି। ଶିକ୍ଷା ପାଇଁ ହେଉ କିମ୍ବା ନିଯୁକ୍ତି ପାଇଁ ଜନସଂଖ୍ୟାର ଏକ ବଡ଼ ଅଂଶ ଭଡ଼ା ଘର ଉପରେ ନିର୍ଭର କରନ୍ତି। ଏହା ବର୍ଦ୍ଧିତ ସଂଖ୍ୟା ସହିତ ଘର ମାଲିକ ଏବଂ ଭଡ଼ାଟିଆଙ୍କ ମଧ୍ୟରେ ବିବାଦ ମଧ୍ୟ ସାଧାରଣ ହୋଇଗଲାଣି। କେତେବେଳେ ସେମାନଙ୍କର ଜମା ଫେରସ୍ତ ନ ପାଇବାର ଅଭିଯୋଗ ତ କେତେବେଳେ ବିନା ନୋଟିସରେ ଖାଲି କରିବାକୁ ନିର୍ଦ୍ଦେଶ। ତେବେ ଏହି କାହାଣୀଗୁଡ଼ିକ ପ୍ରତ୍ୟେକ ସହର ଏକ ସାଧାରଣ କାହାଣୀ ପାଲଟିଛି। କିନ୍ତୁ ବର୍ତ୍ତମାନ ଏହି ମନମୁଖୀ ପ୍ରଥାଗୁଡ଼ିକ ରୋକିବାକୁ ନୂଆ ନିୟମ କଲେ ସରକାର। ସରକାର ନ୍ୟୁ ରେଣ୍ଟ ଏଗ୍ରିମେଣ୍ଟ 2025 ଅଧୀନରେ ନୂତନ ନିୟମ କାର୍ଯ୍ୟକାରୀ କରିଛନ୍ତି, ଯାହା ମଡେଲ ଟନିକ୍ସ ଆକ୍ଟ ଏବଂ ସାମ୍ପ୍ରତିକ ବଜେଟ୍ ବ୍ୟବସ୍ଥା ଉପରେ ଆଧାରିତ ବୋଲି ସୂଚନା ରହିଛି। ପରବର୍ତ୍ତୀ ଖବର ଆସନ୍ତା 21 ତାରିଖରେ ଶ୍ରୀମନ୍ଦିରର ପରିଚାଳନା କମିଟି ବୈଠକ। ଆସନ୍ତା 21 ତାରିଖରେ ଅନୁଷ୍ଠିତ ହେବ ପରିଚାଳନା କମିଟିର ଦ୍ୱିତୀୟ ଗୁରୁତ୍ୱପୂର୍ଣ୍ଣ ବୈଠକ। ବୈଠକରେ ରତ୍ନ ଅଳଙ୍କାର ଗଣତି ମଣତି କେବେ ହେବ ତା ଉପରେ ହେବ ବିସ୍ତୃତ ଆଲୋଚନା। ଅସ୍ଥାୟୀ ରତ୍ନ ଭଣ୍ଡାରରୁ ସ୍ଥାୟୀ ରତ୍ନ ଭଣ୍ଡାରକୁ ଅଳଙ୍କାର ସ୍ଥାନାନ୍ତରଣ କରାଯାଇଛି। ନାଟ୍ୟ ମଣ୍ଡପରେ ଶୃଙ୍ଖଳିତ ଦର୍ଶନ ଉପରେ ହେବ ଆଲୋଚନା। ନାଟ୍ୟ ମଣ୍ଡପରେ ଦର୍ଶନ ପାଇଁ କାଠ ରାମ୍ପକୁ ଦେଖିଥିଲେ ଶ୍ରୀମନ୍ଦିରର ମୁଖ୍ୟ ପ୍ରଶାସକଙ୍କ ସମେତ ପରିଚାଳନା କମିଟିର ସଦସ୍ୟ। ଶ୍ରୀମନ୍ଦିର ସୁରକ୍ଷା ନେଇ ମଧ୍ୟ ହେବ ଆଲୋଚନା। ପ୍ରକଳ୍ପ ସାଂସ୍କୃତିକ ଏବଂ ବୈଷୟିକ ସବ୍ କମିଟିର ବିବରଣୀ ଉପରେ ହେବ ଆଲୋଚନା ଏବଂ ଶ୍ରୀମନ୍ଦିର ସହ ଜଡ଼ିତ ବିଭିନ୍ନ ପ୍ରକଳ୍ପର ଅଗ୍ରଗତି ନେଇ ହେବ ଆଲୋଚନା ବୋଲି ସୂଚନା ରହିଛି। ପରବର୍ତ୍ତୀ ଖବର ରୁଷ ତେଲ କିଣିଲେ 500% ଟାରିଫ, ପୁଣି ଧମକ ଦେଲେ ଡୋନାଲ୍ଡ ଟ୍ରମ୍ପ। ଏଣିକି ରୁଷ ସହ କାରବାର କଲେ ମହଙ୍ଗା ପଡ଼ିବ ବୋଲି କହିଛି ଆମେରିକା। ଯେକୌଣସି ରାଷ୍ଟ୍ର ରୁଷ ସହ କାରବାର କଲେ 500% ପର୍ଯ୍ୟନ୍ତ ଟାରିଫ ଲଗାଇବ ଆମେରିକା। ତେବେ ଭାରତ ରୁଷ ସହ କାରବାର ଜାରି ରଖିଥିବାରୁ 85% ଟାରିଫ ଲଗାଇଛି ଡୋନାଲ୍ଡ ଟ୍ରମ୍ପ। ଏବେ ରୁଷ ସହ କାରବାର କରୁଥିବା ଅନ୍ୟ ଦେଶଗୁଡ଼ିକ ଉପରେ ମଧ୍ୟ କଡ଼ା ପ୍ରତିବନ୍ଧକ ଲଗାଇବାକୁ ଚେତାବନୀ ଦେଇଛି ଡୋନାଲ୍ଡ ଟ୍ରମ୍ପ। ଏବେ ଆମେରିକା ଏଭଳି ଆଇନ କାର୍ଯ୍ୟକାରୀ କରିବାକୁ ଯାଉଛି ଯାହା ରୁଷ ଉପରେ ଅଧିକ ଚାପ ପକାଇବ। ଏବଂ ଖାଲି ରୁଷ ନୁହଁ, ଏଥର ଟ୍ରମ୍ପଙ୍କ ଟାରିଫ ଲିଷ୍ଟରେ ଇରାନ ବି ସାମିଲ ରହିଛି। ରୁଷ ପରେ ଇରାନ ସହ ବି କାରବାର କଲେ ଟାରିଫ ଲଗାଇବାକୁ ଚେତାବନୀ ଦେଇଛି ହ୍ୱାଇଟ୍ ହାଉସ ବୋଲି ସୂଚନା ରହିଛି। ପରବର୍ତ୍ତୀ ଖବର ଭୁବନେଶ୍ୱର ଏଜି ଛକରେ ସ୍ଥାପନ ହେବ ସଡ଼କ ଦୁର୍ଘଟଣା ଘଣ୍ଟା। ଭୁବନେଶ୍ୱର ଏଜି ଛକରେ ସ୍ଥାପନ ହେବ ସଡ଼କ ଦୁର୍ଘଟଣା ଘଣ୍ଟା। ଭୁବନେଶ୍ୱର ସ୍ମାର୍ଟ ସିଟି ଲିମିଟେଡ୍ ମହାପ୍ରବନ୍ଧକଙ୍କୁ ପରିବହନ ଯୁଗ୍ମ ନିର୍ଦ୍ଦେଶକଙ୍କ ଚିଠି। ସଡ଼କ ଦୁର୍ଘଟଣା ବାବଦରେ ସଚେତନତା କରିବ ସଡ଼କ ଦୁର୍ଘଟଣା ଘଣ୍ଟା ଏବଂ ସଚେତନ ସହ ସକାରାତ୍ମକ ଆଚରଣରେ ପରିବର୍ତ୍ତନକୁ ପ୍ରୋତ୍ସାହିତ କରିବ ବୋଲି ସୂଚନା ରହିଛି। ପରବର୍ତ୍ତୀ ଖବର ପୁଣି ନିଦ ହଜିଲାଣି ସୁନା ରୂପା ଦର, ଜାଣନ୍ତୁ କେତେ ବଢ଼ିଲା ଓ କେତେ କମିଲା। ସୁନା ରୂପା ଦର ସବୁଦିନ ପରିବର୍ତ୍ତନ ହେଉଛି, କେବେ ଏହା କମୁଛି ତ କେବେ ବଢୁଛି। ତେବେ ଯେଉଁଦିନ ଆପଣ ସୁନା ଓ ରୂପା ଅଳଙ୍କାର କିଣିବାର ଯୋଜନା କରୁଛନ୍ତି ସେଦିନ ଆପଣ ଏହାର ଦର ବିଷୟରେ ଅବଗତ ହୋଇ ଅଳଙ୍କାର ଦୋକାନକୁ ଯିବା ଉଚିତ, ନାହିଁ ତ ଆପଣ ହିଁ ଅସୁବିଧାରେ ପଡ଼ିପାରନ୍ତି। ତେବେ ଆଜି 20 ନଭେମ୍ବର 2025। ତେବେ ଆଜିର ସୁନା ଦର ସାମାନ୍ୟ ହ୍ରାସ ଦେଖିବାକୁ ମିଳିଛି। ତେବେ ଆଜି ଭାରତରେ 24 କ୍ୟାରେଟ୍ ସୁନାର ମୂଲ୍ୟ 10 ଗ୍ରାମ ପିଛା 1,23,650 ଟଙ୍କା ରହିଛି, ଯାହା ଗତକାଲି 1,23,660 ଟଙ୍କା ଥିଲା। ଏଥିରେ ମାତ୍ର 10 ଟଙ୍କା କମିଥିବା ଦେଖିବାକୁ ମିଳିଛି। ସେହିପରି 22 କ୍ୟାରେଟ୍ ସୁନା ମୂଲ୍ୟ 10 ଗ୍ରାମ ପିଛା 1,13,340 ଟଙ୍କା ରହିଛି। ଗତକାଲି ଏହାର ମୂଲ୍ୟ 1,13,350 ଟଙ୍କା ଥିଲା। ଏହି ଦରରେ ସେହି 10 ଟଙ୍କା କମିଛି। ସେହିପରି ଭୁବନେଶ୍ୱରରେ ମଧ୍ୟ 24 କ୍ୟାରେଟ୍ ସୁନାର ମୂଲ୍ୟ 1,23,650 ଟଙ୍କା ରହିଛି। 22 କ୍ୟାରେଟ୍ ସୁନାର ମୂଲ୍ୟ 10 ଗ୍ରାମ ପିଛା 1,13,340 ଟଙ୍କା ରହିଛି। ଆଜି ପାଇଁ ଏତିକି। ଦର୍ଶକ ବନ୍ଧୁ, ଭିଡ଼ିଓଟି ଭଲ ଲାଗିଲେ ଚ୍ୟାନେଲକୁ ଗୋଟିଏ ଲାଇକ୍ କରି ସବସ୍କ୍ରାଇବ୍ କରି ସେୟାର କରିବା ଜମା ବି ଭୁଲନ୍ତୁ ନାହିଁ। ରହୁଛି, ନମସ୍କାର।